ትንቢተ አሞጽ ነቢይ ምዕራፍ 4። ስምዑ ዘንተ እጐልተ ባሳን እለ ውስተ አድባረ ሰማርያ እለ ይትዔገላ ነዳየ ወይከይዳ ምስኪነ እለ ይብላሆሙ ለአጋእዝቲሆን ሀቡነ ንብላዕ ወንስተይ መሐለ እግዚአብሔር በርእሱ። ናሁ ይመጽእ መዋዕል ይቤ እግዚአብሔር ዘኵሎ ይመልክ ወይነሥኡክሙ በንዋየ ሐቅሎሙ ወለእለሂ እምኔክሙ ያበስሉክሙ በጻህራት እኩያን ወጽልሕዋን ወያወፅኡክሙ ዕራቃኒክሙ ወትትናጸሩ በበይናቲክሙ ወእገድፈክሙ ውስተ ደብረ ሬማ ይቤ እግዚአብሔር እግዚእ። ቦእክሙ ቤቴል ወአበስክሙ ወበጌልገላሂ አብዛኅክሙ ኃጢአተክሙ ወአምጻእክሙ ምሥዋዓተክሙ በጽባሕ ወእስከ ሠሉስ ዕለት ዐሥራቲክሙ ወዐጠንክሙ በአፍአ ወሰመይክምዎ መሥዋዕተ ፈቃድ። ንግሩ ዘአፍቀሩ ደቂቀ እስራኤል ይቤ እግዚአብሔር እግዚእ ወአነ እሁበክሙ ትጽርሱ ስነኒክሙ በኵሉ ፍናዊክሙ ወረኃበ እክል በኵሉ በሐውርቲክሙ ወኢተመየጥክሙ ኀቤየ ይቤ እግዚአብሔር። ወአነ ከላእኩክሙ ዝናመ ዘእምቅድመ ሠለስቱ አውራኅ ዘማእረር ወአዘንም ውስተ አሐቲ ሀገር ወውስተ ካልእታሰ ሀገር ኢያዘንም ወኀበ ኢይዘንምሰ ይየብስ። ወይትጋብኣ ብዙኃት አህጉር ውስተ አሐቲ ሀገር ይሰትያ ማየ ወኢይረውያ ወምስለ ከመዝ ኢተመየጥክሙ ኀቤየ ይቤ እግዚአብሔር። ወአነ ቀሠፍኩክሙ በፈፀንት ወበብድብድ ወሰሚሮ አቅማሒክሙ ወወይንክሙ ወበለስክሙ ወዘይትክሙ በልዖ አናኵዕ ወምስለ ከመዝ ኢተመየጥክሙ ኀቤየ ይቤ እግዚአብሔር። ወፈነውኩ ላዕሌክሙ ሞተ ግብፅ ወቀተልክዎሙ በኲናት ለወራዙቲክሙ ወማሕረኩ አፍራሲክሙ ወአምጻእኩ እሳተ ላዕለ ተዓይኒክሙ ወቀሠፍኩክሙ ወበዝኒ ኢተመየጥክሙ ኀቤየ ይቤ እግዚአብሔር። ገፍታእኩክሙሂ በከመ ገፍታእክዎሙ ቅድመ ለሰዶም ወለገሞራ ወኮንክሙ ከመ ትንታገ እሳት ዘአውፅእዎ እምአፍሓም ወበዝኒ ኢተመየጥክሙ ኀቤየ ይቤ እግዚአብሔር። ወበእንተ ዝንቱኬ ከመዝ እሬስየከ እስራኤል ይቤ እግዚአብሔር። እስመ ከመዝ ዘእሬስየከ ትደሎ ትጊስ ከመ ትጸውዕ ስመ አምላክከ እስራኤል። እስመ አነ ውእቱ ዘአጸንን ነጐድጓደ ወእፈጥር መንፈሰ ለብእሲ ከመ ይዜኑ በእንተ መሲሑ ዘይገብር በጽባሕ ወይትሌዐል ውስተ ኑኃ ለምድር። እግዚአብሔር እግዚእ ዘኵሎ ይመልክ ስሙ።